ທ່ຽວຫຼວງພະບາງ ອັນນີ້ກໍຄືທຣິບທ່ຽວຫຼວງພະບາງເນາະ ໄດ້ມາ ເພິ່ນກໍຈະທ່ຽວໃນເມືອງ ສວຍມາໜ້ອຍໜຶ່ງກໍຈະເລາະຕາດກວາງຊີແຖວໃນເມືອງ ແລ້ວກໍຂີ່ລົດຈັກອອກໄປຕາດກວາງຊີ ທ່ຽວຢູ່ທີ່ຫຼວງພະບາງ ເລາະເລີຍ ຕາມນີ້ກໍຈະເປັນງົບເຕັມຕົວເມືອງ ແລ້ວກໍຮ້ານສົ້ມຕຳ ອັນນີ້ກໍຄືຊິແມ່ນຢູ່ຕາດກວາງຊີ ແລ້ວກໍໄປເລາະທີ່ຕາດກວາງຊີ ນ້ຳຕົກຕາດກວາງຊີນະ ຍາມນີ້ນະ ຖືວ່າງາມແຮງ ແລ້ວກໍພະລາຊະ ອັນນີ້ແມ່ນວັດຊຽງທອງທີ່ຢູ່ຫຼວງພະບາງ ຫຼື ຫໍໄຫວ້ພະພຸດທະໄສຍາດ ຢູ່ໃນວັດ ທຸກຄົນຄືມາຫຼວງພະບາງ ຄືຕ້ອງໄດ້ມາຖ່າຍຮູບຢູ່ນີ້ເນາະ ແລະ ຫຼັງຈາກນັ້ນກໍຈະໄປຖ່າຍຮູບ ເຊັກອິນຢູ່ຮ້ານຕ່າງໆ ຕົວນີ້ເຂົາຈະຂາຍເຄື່ອງທີ່ລະລຶກ ແລ້ວກໍຊັ້ນເທິງເປັນຄາເຟເນາະ ແລ້ວກໍລ່ອງເຮືອ ມາຫຼວງພະບາງຕ້ອງໄດ້ລ່ອງເຮືອເນາະ ລ່ອງເຮືອ ຊົມວິວຍາມແລງຕາເວັນຕົກດິນ ແລ້ວກໍກາງຄືນກໍຈະເປັນຕະຫຼາດກາງຄືນ ແລ້ວກໍໃນແຕ່ອັນນີ້ກໍຄືຕະຫຼາດກາງຄືນ ຕອນເຊົ້າກໍຄືຕ້ອງໄດ້ຕັກບາດ ຂ້າງໆກັບທີ່ເຮົາຕັກບາດກໍຄືວັດໃໝ່ສຸວັນພູມາຣາມ ຈະມີຕະຫຼາດເຊົ້າຂາຍຂອງພື້ນບ້ານ ມີທັງທີ່ເຮົາຮູ້ຈັກແລ້ວກໍໄມ່ຮູ້ຈັກ ເຊົ້າໆແບບນີ້ກໍຕ້ອງໄປຫາໂຈກກິນກັນ ໄປກັນທີ່ຮ້ານປະຊານິຍົມ ຮ້ານບ້ານໆທີ່ບົ່ງບອກເຖິງຄວາມເປັນຫຼວງພະບາງ ສະຖານທີ່ຕໍ່ໄປເລີຍກໍຄືຫໍພະບາງ ສະຖານທີ່ສຳຄັນ ເພາະເຄີຍເປັນທີ່ພັກຂອງກະສັດລາວ ທີ່ນີ້ຄົນຈະເຍອະມາກ ເພາະເປັນສະຖານທີ່ສຳຄັນ ວັດພະທາດພູສີ ຈຸດຊົມວິວເມືອງຫຼວງພະບາງ ຈະບອກວ່າເດີນຂຶ້ນບັນໄດເໜື່ອຍມາກໆ ແຕ່ຄຸ້ມຄ່ະ. ຈົບລະຄ່ະ ທຣິບຫຼວງພະບາງ ເມືອງທີ່ມີຜູ້ຄົນໜ້າຮັກ ບັນຍາກາດດີ ວັດສວຍ ເປັນປະສົບການທີ່ໜ້າຈົດຈຳ ໄດ້ຮຽນຮູ້ວັດທະນະທຳຂອງຄົນທີ່ນີ້ ຂອບໃຈຫຼາຍໆເດີ້.